जय जगन्नाथ। धन गोटे राइम गाइबा। हाँ। थिला एक ठेकुआ थिला एक ठेकुआ नाटी तार भकुआ नाटी तार भकुआ देहटी तार गरम लेटी तार गरम तुला परी नरम तुला परी नरम देखिबाकु सिए धला देखिबाकु सिए धला धइला दिने केला धइला दिने केला भल करी गुड़ाई ଭଲ କରି ଗୁଡାଇ मुड़े देला पुराई ମୁଣ୍ଡରେ ଦେଲା ପୁରାଇ केला घरकू गला କେଲା ଘରକୁ ଗଲା केलुणी की नहीं देला କେଲୁଣିକି ଦେଇଦେଲା କହିଲା ଜିରା ମରିଚ बाट କହିଲା ଜିରା ମରିଚ ବାଟ ତାକୁ ଟିକି ଟିକି କରି କାଟ ତାକୁ ଟିକି ଟିକି କରି କାଟ ଦେଇ ଲୁଣ ହଳଦୀ ଦେଇ ଲୁଣ ହଳଦୀ ତିଅଣ କର ଜଳଦି ତିଅଣ କଲ ଚଲଦି କେଳା ଗଲା ଗାଧୋଇ କେଲା ଗଲା ଗାଧୋଇ ପୁଅକୁ ଦେଲା ଜଗାଇ ପୁଅକୁ ଦେଲା ଜଗାଇ କେଳା ପୁଅ କଣ କଲା କେଲା ପୁଅ କଣ କଲା ଘାସଟିକୁ ଫିଟାଇ ଦେଲା ଘାସଟିକୁ ଫିଟେଇ ଦେଲା ଠେକୁଆ ମାଇଲା ଚର ଠିକ ମାଇଲା ଚାର କେଳା ପୁଅଟି ଭଲ କେଲା ପୁଅଟି ଭଲ